ଅଜଗର ବେଶର ଝିଅଟା ମୋର ଉଦ୍ୟାନକୁ ଖେଳିବା ପାଇଁ ଚାଲିଗଲା, ହେଲେ ଏ ପର୍ଯ୍ୟନ୍ତ ଫେରିଲାନି। କ'ଣ କରିବି? ଏଇ ଫୁଲ ଉଦ୍ୟାନରେ ଖୋଜି ଦେଖିବି ନା ଏଇଠି କିଛି ସମୟ ଅପେକ୍ଷା କରିବି? ମୁଁ ତ କିଛି ବି ଭାବିପାରିନି। ନା ନା, ଏଠି ଅପେକ୍ଷା କରିବା ଅପେକ୍ଷା ଏଇଠି ଖୋଜି ବୁଲିବି, ସେଇଟା ହିଁ ଠିକ ହବ। ଜାଣି ମା ମଞ୍ଜାରୀ, ଝିଅ ମଞ୍ଜାରୀ, ମା ମଞ୍ଜାରୀ। सेनापति पागल हो जाइछि, से मते मारिबाकू उद्यम करिछि। तू कोन कहतु मा? सेनापति तते मारिबा पय उद्यम करिछि? हां पिता। ठीक अछि मा, ठीक अछि। तू अंतपुर जाई मां सहित रुह, मु देखिबी तार विष दांतटाकू जदि भांगी न देछि। जा बाजा, तू अंतपुर को जा। जा झियो, सेठी मां सहित अपेक्षा कर। उपस्थित हुआ तते मु एठी अपेक्षा कर रही, एठी अपेक्षा कर रही। राजा ओ हस्तरे राज्य सिंहासन ଆଉ ରାଜ୍ୟ ମୁକୁଟ ଦେବାକୁ କଥା କହିଛି, ଏପର୍ଯ୍ୟନ୍ତ କାହିଁକି ନିରବ ରହିଛନ୍ତି? ସିଂହାସନ ସିଂହାସନ ସିଂହାସନ, ଏହି ସିଂହାସନ ପାଇଁ ତୁ ବୋଧେ ପାଗଳ ହେଇଗଲୁଣି। ମୋ ଶିଶୁଟାକୁ, ମୋ ଶିଶୁ କର୍ଯ୍ୟରତଟାକୁ ତୁ ମୂର୍ଖ, ତୁ ମୂର୍ଖ ଉଦ୍ୟମ କରିଛୁ। କହଣି ଛୁଆଟାକୁ ତୁ ମୂର୍ଖ ମାରିବା ପାଇଁ ଉଦ୍ୟମ କରିଛୁ। ତୁ ବୋଧେ ମୋଟେ ଚିହ୍ନିନୁ, ଏଇଟା ପୁଷ୍କର ମେଘ ନୁହଁ ଯେ ଅଳ୍ପ ଅଳ୍ପ ବର୍ଷିବ। এইটা হচ্ছে তৃণ মেঘ। এই তৃণ মেঘ এভাবে ভাবনে বর্ষিব কি তোমার দুই কূল খাই যাউথিব, নইটা শুকিয়ে মরুভূমি পাল্টে যাব। মনে রখ, তু এটিকা জানিবা কথা, তু গোটাଏ অঙ্গরক্ষক, মোরি অঙ্গরক্ষক, মোরি অন্ন জলে গঢ়া তো শরীর, এ রক্ত মাংস, তু মোর পোষা কুকুর ভଳି। কুকুর তো দেহরে যদি শক্তি আছে ক্ষেত্রে হুও অগ্রসর। শুনিছু হপা মাটিয়ার শব্দ বেশি। আরে মা ক্ষীর যদি খাইছু, অঙ্গে যদি তোর শক্তি থাকে, আরে উঠা উঠা বে আস্ত। ঠিক আছে
ଦେଖିଲୁ ତ ତୋର କଣ ପରିଣତି ହେଲା ବଡ଼ ବଡ଼ ଟାଣ ଟାଣ କରିକି କଥା କହୁଥିଲୁ ଅଗସର ଅତୀତକୁ ଥରେ ମନେ ପକାଅ ବାବୁ ଅତୀତକୁ ମନେ ପକାଅ ରେ ମୋରି ଅନ୍ନ ଜଳେ ତୋର ଶରୀର ମୁଁ ଦୟା କରି ତତେ ପୋଷି ପାଲି ବଡ଼ ମଣିଷ କଲି ଶେଷକୁ ଏଇ ଉତ୍କଳ ରାଜ୍ୟର ସେନାପତି ରୂପେ ଗ୍ରହଣ କରି ଆନନ୍ଦରେ ରଖିଛି ଏଇ ଦେହରେ ଥିବା ପୋଷା ବସ୍ତ୍ର ଏଇ ପୋଷାକ ମଧ୍ୟ ମୋରି ମୋ ଉପରେ ଦୟା କର ବାବୁ ଦୟା ମତେ ଛାଡ଼ି ଦିଅ ବାବୁ କୃଷ୍ଣ କହିଛନ୍ତି କଳି ଯୁଗର ଅନ୍ତିମ ସୋପାନରେ ଆସିବ କୁକୁଆର ନାଦ ନା এই কুকুয়ার নাদটা ত্রেতয়ারে কে করেছিল জানিছ রাবণ ଆଉ ଦ୍ୱାପରରେ କେ କରିଥିଲା ଜାଣିଛ ଆଉ ସତ୍ୟରେ এই কলি যুগরে কুকুয়ার নাদ করিব এই অন্ত সে राज्य पोशाक खोले आज तो तुम्हें पिंधब और तुम्हें विज्ञापनपुर राज्य বর্তমান এহার রাজ পোশাক আর রাজ মুকুটটা খুলে দিও ଧର୍ମ ସହିବନି ରେ ତମକୁ ତମ ଦି ଜଣକୁ ଧର୍ମ ସହିବନି ତଥାପି ଏତିକି ନିବେଦନ କରିବି ବାବୁ ମତେ ଛାଡ଼ି ଦିଅ এইটা হচ্ছে কলি যুগ এ কলি যুগরে সত্য ধর্ম যাও কিছু না ক্ষমা কর ক্ষমা নিধি ଦୟା ଧର୍ମ ଭଳି ଏଇ ସଂସାରରେ ଅଛି ବାବୁ ମୁଁ କିଛି ପାପ କରିନି ମୁଁ କିଛି ପାପ କରିନି ବାବୁ তোর সেই সত্যন্যা ধর্মত্ব আসিব পরিত্যাগ করিকি অধর্মর রাস্তাকে অবলম্বন করছি ଛାଡ଼ି ଦିଅ ବାବୁ ମତେ ଛାଡ଼ି ଦିଅ ছাড়ি দেবি মুকেশ রাজ্য মুকুট রাজ্য পোশাক খুলে দিও
দুয়ারে বাদলে দুনিয়া এন্তড়ির জয় দুই দিনিয়া জীবন ଥାଇ ତାର ନଥିଲା ଭଳିଆ ମରିଛି ଏଠି ତାର ମଣିଷ ପଣିଆ ମିଛ ଦୁନିଆରେ କିଏ ବାହାର ବସିବାର ନାହିଁ ତାର ଅଧିକାର ନିମିଷକେ ନିଭେ ଦିଶା ଲୁହରେ ଲେଖା କପାଳ ରେଖା ଲୁହରେ ଲେଖା କପାଳ ରେଖା ଲୁହରେ ଲେଖା କପାଳ ରେଖା ଲୁହରେ ଲେଖା କପାଳ ରେଖା ସପନ ଦୁଆରେ
ସବୁତକ ମୋର ଉଜୁଡ଼ି ଗଲା। ସୁନାର ସଂସାର ମୋର ପାଉଁଶ ହୋଇ ରହିଗଲା। ଆଜି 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 ସଜେଇ ଦେଲେ ଏ ଦୁଷ୍ଟ ମାନେ, ଏଇ ଦୁଷ୍ଟ ମାନଙ୍କ ହାତରୁ ହୋଇଗଲି ମୁଁ ଗୋଟାଏ ଭିକାରୀ। ହେ ପ୍ରଭୁ, ସୂର୍ଯ୍ୟ ଚନ୍ଦ୍ର ବରୁଣ କୁବେର, ଆପଣ ମାନେ ଯଦି ଅଛନ୍ତି, ଆପଣ ମାନେ ନିଶ୍ଚୟ ଦେଖୁଥିବେ ମୁଁ କୌଣସି ଭୁଲ କରିନି ପ୍ରଭୁ, ମୁଁ କୌଣସି ଭୁଲ କରିନି। ତଥାପି ଏଇ ସିଂହାସନର ପରେ ଅନେକ ପ୍ରକାରର ମାଡ଼ ଦେଇ, ଅନେକ ପ୍ରକାରର ମାଡ଼ ଦେଲା ପରେ ମୋ ରାଜ ସିଂହାସନକୁ ଛଡ଼େଇ ନେଇଗଲା। କଣ କରିବି? ଲୁହରେ ଲେଖା ମୋ କପାଳ ରେଖା।